ບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງສາວລາວສະຫະໄພອີສານ ຈັງຫວັດສະກົນນະຄອນ ອຳເພີສອງດາວເນາະທຸກຄົນ. ມື້ນີ້ວັນທີ 22 ມິຖຸນາຍົນ 2568 ເນາະ, ມາພົບເຈີກັນຢູ່ທີ່ວັດຖ້ຳພວງເນາະທຸກຄົນ. ມື້ນີ້ສາວລາວຈະພາທຸກຄົນມາເບິ່ງປະເພນີບຸນບັ້ງໄຟເນາະ ຢູ່ທີ່ວັດຖ້ຳພວງນີ້ແຫຼະ. ເພິ່ນວ່າຈະມີບັ້ງໄຟລ້ານວ່າຊັ້ນເນາະ, ບັ້ງໄຟໃຫຍ່. ດຽວສາວລາວຈະພາໄປເບິ່ງເປັນຈັ່ງໃດເນາະ. ດຽວຈະໃຫ້ເບິ່ງບັນຍາກາດນັ້ນນີ້ໄປນຳກັນເລີຍ. ສາວລາວກໍບໍ່ເຄີຍໄດ້ໄປຈັກເທື່ອເນາະທຸກຄົນ, ບໍ່ເຄີຍເຫັນບັ້ງໄຟ. ບາດນີ້ມື້ນີ້ສາວລາວຈະພາທຸກຄົນໄປເບິ່ງໄປລຸ້ນນຳກັນເນາະ ວ່າເປັນຈັ່ງໃດ, ເປັນເທື່ອແລກຂອງສາວລາວເນາະ. ເວົ້າແລ້ວກໍໄປເລີຍເນາະທຸກຄົນ, ໄປເບິ່ງນຳກັນ. ມົນປ່າມາເບິ່ງບັ້ງໄຟ. ທຸກຄົນ, ຕອນນີ້ເຮົາກໍມາຮອດລານບັ້ງໄຟແລ້ວເນາະທຸກຄົນ. ພຸ້ນ ເຂົາເຈົ້າກຳລັງເອົາບັ້ງໄຟຂຶ້ນໄປ. ໄປ ດຽວຈະພາໄປເບິ່ງບັ້ງໄຟລ້ານ ທີ່ເຂົາເຈົ້າຕັ້ງໄວ້ພຸ້ນເລີຍ, ເຂົາເຈົ້າຍັງບໍ່ທັນເອົາຂຶ້ນພຸ້ນນະ. ໄປ ໄປ ດຽວພາຍ່າງໄປເບິ່ງໃກ້ໆ. ປາດ ເອົ້າ ມີສອງບັ້ງນີ້ບໍ? ບັ້ງໄຟໃຫຍ່ ອັນນີ້ບັ້ງແສນ ບັ້ງແສນ ອັນນັ້ນບັ້ງລ້ານ ອັນນັ້ນລ້ານ ອັນນີ້ແສນບໍ? ໂອ້ ເອີ ບັ້ງໄຟລ້ານ ອັນນີ້ແສນ. ໂອ້ຍ ປຸ້ນບັ້ງ ລອງຈັບເບິ່ງ ເປັນຈັ່ງໃດບັ້ງແສນ. ນີ້ບັ້ງໄຟລ້ານ ບັ້ງນີ້ເພິ່ນກຳລັງຂຶ້ນຢູ່ ບັ້ງແສນ ບັ້ງແລກ ຂຶ້ນຖານຢູ່ນັ້ນ ບໍ? ນັ້ນ ໄງກຸບ ເພິ່ນກຳລັງເອົາຂຶ້ນຖານທີ່ຂ້ອຍວ່ານັ້ນເນາະ ທີ່ສາວລາວວ່າຄືບັ້ງແສນ ບັ້ງໄຟແສນເນາະ. ຕອນນີ້ກະເວລາ 11 ໂມງ 13 ນາທີເນາະ. ບໍ່ຮູ້ວ່າເພິ່ນຊິເອົາບັ້ງໄຟລ້ານຂຶ້ນຕອນຈັກໂມງ, ໜ້າຈະຈຸດຕອນບ່າຍເນາະ. ບໍ່ຮູ້ຄືກັນ, ເຮົາຕ້ອງລຸ້ນໄປເບິ່ງນຳກັນ ເພາະວ່າສາວລາວກະມາເບິ່ງເປັນເທື່ອແລກເນາະ ບັ້ງໄຟ. ຕັ້ງແຕ່ນ້ອຍຈົນໃຫຍ່ບໍ່ທັນໄດ້ມາຈັກເທື່ອ, ຫາກະມາເທື່ອແລກ ມາເບິ່ງນຳກັນ. ບໍ່ເຄີຍເຫັນເນາະ. ໄປ ຕອນນີ້ບັ້ງໄຟແສນກໍທຳເນື້ອທຳຕົວนะครับ ຂຶ້ນສູ່ເວທີ ณ ฐานจุดเรียบร้อยแล้วนะครับ เดี๋ยวเรารอนะครับ จะทำพิธีเปิดนะครับ เราก็จะจุดบั้งไฟแสนบั้งแรกนะครับ โดยท่าน สส พัฒนา สรรพโสนะครับ ประธานในพิธีบุญบั้งไฟในปีนี้นะครับ ท่านให้เกียรติมาเป็นประธานในพิธีนะครับ ท่านจะจุดบั้งไฟแสนหนึ่งบั้งนะครับ สำหรับปีนี้นะครับ เราได้รับทุนหนุนจากทางนายกองค์การบริหารส่วนจังหวัดสกลนครนะครับ ให้งบประมาณเป็นจำนวน 100,000 บาทนะครับ ຕັ້ງໃສ່ຕົ້ນໄມ້ໃຫຍ່ເລີຍເນາະ. ບັ້ງໄຟຂອງທາງອຳເພີສອງດາວ ມາແລ້ວຄັບ ບັ້ງໄຟ ຊູມໃຫ້ເບິ່ງ ຂອງເພີ່ມຊັບຟາມ นะครับ 12 ກິໂລ ພ້ອມແລ້ວ ທຳເນື້ອທຳຕົວ ປະແປ້ງຂຶ້ນເລີຍนะครับ ຂຶ້ນເລີຍ. ທຸກຄົນ ຕອນນີ້ສາວລາວກະຢູ່ກັບບັ້ງໄຟເນາະທຸກຄົນ ມາຮອດແລ້ວ. ອັນນີ້ເປັນບັ້ງໄຟແສນເນາະ ໃຫ້ເບິ່ງບັ້ງໄຟລ້ານ ບັ້ງໄຟລ້ານ ລ້ານຄັກລ້ານແນ່ເນາະ. ພຸ້ນ ພຸ້ນເບົາກຸ້ງ. ຕອນນີ້ຄົນກະກຳລັງຫຼັ່ງໄຫຼກັນເຂົ້າມາເນາະ ຢູ່ທີ່ວັດຖ້ຳພວງເນາະ. ຕອນນີ້ຢູ່ລານບັ້ງໄຟ ກຳລັງເອົາບັ້ງໄຟແສນຂຶ້ນຖານ ບັ້ງໄຟຢູ່ຂ້າງຫຼັງ ມັນຍ້ອນແສງເນາະ. ໂອ້ ດຽວ ເຂົາເຈົ້າກໍມາຖ່າຍຮູບຢູ່ນະ ໃຫຍ່ ເທື່ອແລກບໍ່ເຄີຍມາເບິ່ງຈັກເທື່ອ ປີນີ້ໄດ້ມາເບິ່ງເນາະ. ຕອນນີ້ກະເວລາ 11 ໂມງ 26 ນາທີເນາະ ບໍ່ຮູ້ວ່າບັ້ງໄຟລ້ານເຂົາເຈົ້າຈະຈຸດໃນຕອນໃດ ເວລາຈັກໂມງເນາະ. ດຽວຕິດຕາມເບິ່ງໄປນຳກັນເລື້ອຍໆເນາະທຸກຄົນ ດຽວຈະຖ່າຍໃຫ້ເບິ່ງເປັນຊອດເປັນຊອດໄປເນາະ ເພາະວ່າສາວລາວກໍບໍ່ຮູ້ຈັກເວລາທີ່ເຂົາເຈົ້າຈະຈຸດເນາະ. ຈັ່ງໃດກໍລຸ້ນໄປເບິ່ງນຳກັນເນາະທຸກຄົນ. ໄປ ຍ່າງໄປຫາເບົາກຸ້ງຢູ່ຂ້າງຫຼັງ. ໂອ້ຍ ບໍ່ເຫັນ ບໍ່ເຫັນບັ້ງໄຟເລີຍ ມັນຄານີ້ເນາະ ຈັກຄວັນ ມັນຄາຕົ້ນໄມ້ທຸກຄົນ. ບັ້ງໄຟແສນ ບັ້ງໄຟແລກຂຶ້ນໄປແລ້ວ ໃນເວລາ 11 ໂມງ 29 ນາທີເນາະ. ໄປ ໃນກຸ້ງບໍ່ເຫັນຄົນ. ທຸກຄົນ ຕອນນີ້ກະ ເຂົາເຈົ້າກະກຳລັງພາກັນລ້າງເນາະ ລ້າງບັ້ງໄຟ ລ້າງບັ້ງໄຟແສນເນາະ. ເອົາ ມາເບິ່ງນຳກັນ. ກຽມ ເຂົາເຈົ້າຈະຈຸດບັ້ງໄຟແສນບັ້ງທີສອງ ໃນເວລາ 1 ໂມງ 1 ໂມງຕົງເນາະທຸກຄົນ ກໍຄືບ່າຍໂມງຕົງ ບ່າຍໂມງ 00 ນາທີເນາະ. ຖ້າລຸ້ນໄປເບິ່ງນຳກັນ ບັ້ງໄຟລ້ານເຂົາເຈົ້າຈະຈຸດໃນເວລາ 13 ນາລິກາເນາະ ກໍຄືຄົນເບິ່ງບັ້ງໄຟແລ້ວກັບມາເອົາໂຮງທານ ມາເອົາຂອງໂຮງທານເນາະທຸກຄົນ ເດຍ ມາຍາດເອົານຳເຂົາເຈົ້າພຸ້ນນະ. ໂອ້ຍ ຕົກໃຈເບິດ. ເອົ້າ ຊິໄດ້ບໍ່ນໍ? ເອົ້າ ຍື່ນມືກໍບໍ່ໄດ້. ຂອບຄຸນຄ່ະ. ໄດ້ແລ້ວ ໄດ້ແລ້ວອັນໜຶ່ງ ໄດ້ແລ້ວອັນໜຶ່ງ. ມາມ່າຊິໄດ້ບໍ່? ເບິ່ງ ເບິ່ງ ຖ້າເອົາມາມ່າ ເພິ່ນມາແຈກຂອງທານ. ໄປບໍ່ຮອດຊ້ຳເນາະ ໄປບໍ່ຮອດ. ໄດ້ແລ້ວ ໄດ້ແລ້ວ. ເອົາຂອງທານ ຂອງໂຮງທານ. ໄມ່ຊາບວ່າທ່ານນາຍົກຄວນສ້າງບັ້ງໄຟທີ່ໄຫນຄັບ ຫົວໜ້າໝີ? ບັ້ງລະ 100. ໃສ? ໂອ້ ເບິ່ງບັ້ງໄຟນັ້ນນະ ລູກຊາຍໝາຍຕາແລ້ວ. ຍາມກັບຈັ່ງຊື້. ທຸກຄົນ ໂຊນນີ້ກໍເປັນໂຮງທານເຂົ້າຜັດ ແລ້ວກໍຕຳໝາກຫຸ່ງເນາະ ພຸ້ນນະ. ອັນນັ້ນເບື້ອງຫຼັງ ທາງນີ້ເບື້ອງໜ້າ. ຍາວໄປພຸ້ນລະເນາະທຸກຄົນ ມີໂຮງທານຫຼາຍຢ່າງ. ເບິ່ງຍ່າສາວລາວ ໄດ້ຮອດກະຕ່າ ໄດ້ໂຮງທານຫຼາຍຢ່າງຢູ່ເນາະທຸກຄົນ. ເຂົາເຈົ້າກໍມາເຮັດບຸນເຮັດທານເນາະ ພາຍໃນວັດພຸ້ນນະ. ໄປພຸ້ນ ໃຫ້ເບິ່ງບັນຍາກາດກ່ອນເນາະທຸກຄົນ ເພາະວ່າຕອນນີ້ກໍບໍ່ທັນໄດ້ຮອດເວລາທີ່ເຂົາເຈົ້າຈະຈຸດບັ້ງໄຟເນາະ. ນີ້ ອັນນີ້ໂຮງທານນ້ຳເນາະທຸກຄົນ ໂຮງທານນ້ຳ. ເອົາໃຫ້ເບິ່ງແກ້ງ ແກ້ງນີ້ແກ້ງລ່າຂອງໂຮງທານ ອີ່ມຢູ່. ແມ່ນ ອີ່ມເລີຍຕິ ມີແຕ່ຄົນອີ່ມ ຝາກທ້ອງ ຝາກທ້ອງໄວ້ກັບຂອງໂຮງທານມື້ນີ້. ໄປໆ ດຽວພາໄປເບິ່ງບັ້ງໄຟເນາະທຸກຄົນເນາະ. ໄປຍັງ? ແມ່ນບໍ່? ກຳລັງຂຶ້ນຖານແລ້ວ. ໄປໆ ໄປເບິ່ງບັ້ງໄຟແສນ ເຂົາເຈົ້າກຳລັງເອົາຂຶ້ນຖານແລ້ວ. ປະມານບ່າຍ 3. ແມ່ນ ບັ້ງໄຟລ້ານເອົາຂຶ້ນປະມານເວລາບ່າຍ 3 ໂມງເນາະ. ໄປ ເອົາ ເອົາ ບາດນີ້ ເອົາ ເອົາ ເອົາກັນລົງຕົມແລ້ວບາດນີ້. ເອົາ ເອົາ ເອົາ. ເອົາ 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 ໂອ້ຍ ລົງໄປແລ້ວ. ທຸກຄົນ ຕອນນີ້ກຳລັງລ້າງບັ້ງໄຟເນາະທຸກຄົນ ລ້າງຫູບັ້ງໄຟເນາະ ເຮັດການລ້າງກຽມທີ່ຊິເອົາຂຶ້ນຖານບັ້ງໄຟເນາະ ຂຶ້ນຖານບັ້ງໄຟເນາະທຸກຄົນ. ຕອນນີ້ກະເວລາທ່ຽງ 55 ນາທີ ອີກ 5 ນາທີເຂົາເຈົ້າກະຈະເອົາຂຶ້ນຖານ ແລ້ວກະຊິກຽມຈຸດເລີຍເນາະ. ທີມງານບັ້ງໄຟ ທຸກຄົນ ຕອນນີ້ເຂົາເຈົ້າກຳລັງເອົາບັ້ງໄຟແສນຂຶ້ນຖານເນາະທຸກຄົນເນາະ ກຳລັງຊິເອົາໄປຂຶ້ນຖານແລ້ວ. ລຳບັ້ງໄຟຂຶ້ນຖານເນາະທຸກຄົນ. ອ້າວ ຮ່ວມດ້ວຍຊ່ວຍກັນ ຈັ່ງໃດຊິຮອດເສັ້ນໄຊກະເຮັດເນາະທຸກຄົນ ໃຊ້ແຮງ ໃຊ້ພະລັງງານຫັ້ນນະ. ເອົາ ຂຶ້ນໄປບາດນີ້. ສຳລັບບັ້ງໄຟແສນບັ້ງນີ້ນະຄັບ ກຳນົດງານກໍຄືທ່ານ ໂອ້ ເອົາ ທຸກຄົນ ຕອນນີ້ເຂົາເຈົ້າກະກຳລັງພາກັນລ້າງບັ້ງໄຟເນາະ ລ້າງຮູບັ້ງໄຟລ້ານເນາະທຸກຄົນນະ. ຕອນນີ້ກະເວລາບ່າຍໂມງເຄິ່ງເນາະ ສ່ວນບັ້ງໄຟແສນເຂົາເຈົ້າກະຈຸດໃນເວລາບ່າຍໂມງ 18 ນາທີເນາະ ຈຸດໄປແລ້ວເບິດແລ້ວບັ້ງໄຟແສນເນາະ ໄປທັງສອງບັ້ງເລີຍ ແລ້ວກະບັ້ງໄຟລ້ານກະກຳລັງຈະລ້າງເນາະ. ເນາະ ວິທີລ້າງບັ້ງໄຟລ້ານ. ຄົນກະລຸມເບິ່ງເນາະທຸກຄົນ ສຳລັບກະບໍ່ເຄີຍເຫັນຈັກເທື່ອ ຕັ້ງແຕ່ນ້ອຍຈົນໃຫຍ່ມາກະຫາກະຊິໄດ້ມາເບິ່ງບັ້ງໄຟມື້ນີ້ມື້ແລກເນາະ. ທຸກຄົນ ຕອນນີ້ກະເອົາບັ້ງໄຟລ້ານໄປແລ້ວເນາະທຸກຄົນ ໄປຫາຖານ ຊິເອົາຂຶ້ນຖານເນາະ. ຕອນນີ້ກະເວລາບ່າຍ 2 ໂມງ 59 ນາທີເນາະ. ບັ້ງໄຟທີ່ມີຂະໜາດໃຫຍ່ນະຄັບ. ທຸກຄົນ ຕອນນີ້ກະກຳລັງພາກັນມັດເຊືອກຊິເອົາບັ້ງໄຟຂຶ້ນຖານເນາະ. ບັ້ງສຸດທ້າຍແລ້ວ. ແມ່ນ ບັ້ງໄຟລ້ານເນາະທຸກຄົນ ບັ້ງສຸດທ້າຍແລ້ວ ມາເບິ່ງນຳກັນວ່າ ແມ່ນ ຊິຂຶ້ນສູງສ່ຳໃດເນາະ ເພາະວ່າບໍ່ຄ່ອຍເຫັນດອກ ເພາະວ່າມີຕົ້ນໄມ້ບັງແດ່ຈັກໜ້ອຍເນາະ. ເອົາ ເບິ່ງແຮງເຂົາເຈົ້າຊິຍົກ ເບິ່ງຄົນມາດຶງຍົກບັ້ງໄຟຂຶ້ນຕ້ອງວ່າຫຼາຍ. ແມ່ນ ເຂົາເຈົ້າກຳລັງຊິດຶງ ໃຫ້ເບິ່ງພຸ້ນນະ. ພຸ້ນ ໂຊນພຸ້ນກໍມີ ດຶງກັນສອງຂ້າງເນາະ ສອງຝັ່ງ. ເອົາ ທຸກຄົນ ຕອນນີ້ກຳລັງດຶງເອົາຂຶ້ນເນາະ ນະ. ປາດ ເອົາເບິ່ງຄົນດຶງພຸ້ນ. ເອົາກະ ເອົາຂຶ້ນແລ້ວ ດຶງອີກ ດຶງອີກ ເກືອບແລ້ວ. ໂອເຄ ທາງຝັ່ງນີ້ກໍເປັນພະແນກອີ່ຫຍັງນີ້ ໃສ່ຜູ້ລົງໄປເນາະທຸກຄົນ ແມ່ນບໍ່? ອັນນີ້ກໍເປັນ ບັ້ງໄຟເພິ່ນເອີ້ນຫາງເຄື່ອງ ແມ່ນບໍ່? ໃສ່ຫາງ ເປັນອົງປະກອບທີ່ສຳຄັນຄືກັນເນາະ. ແມ່ນ ເອົາ ຂະຫຍັບອອກຈາກບໍລິເວນຖານຍົນນະຄັບ ເຊິ່ງເປັນບັ້ງໄຟຂະໜາດໃຫຍ່ນະຄັບ ເຮົາຈະໄມ່ໄວ້ໃຈນະຄັບ ໄມ່ໄວ້ໃຈ ເພື່ອຄວາມປອດໄພຂອງທ່ານເອງນະຄັບ. ທຸກຄົນ ຕອນນີ້ກໍໄດ້ເວລາອັນຄວນແລ້ວເນາະທຸກຄົນ ຕອນນີ້ກໍໄດ້ຈຸດຜູ້ລົງໄປແລ້ວເນາະ ໃນເວລາບ່າຍ 3 ໂມງ 18 ນາທີ ກຽມພ້ອມເບິ່ງບັ້ງໄຟລ້ານນຳກັນເນາະ.